ܫܡܥܢ̈ܐ ܡܝܩܪ̈ܐ، ܫܠܡܐ ܕܡܪܢ ܗܘܐ ܥܡܘܟܘܢ ܘܚܘܒܐ ܕܐܘܡܬܢ ܫܪܐ ܒܬܘܟܘܢ. ܠܐܟܐ ܝܠܗ ܩܠܐ ܕܫܪܪܐ، ܩܠܐ ܪܘܫܡܝܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܒܐܬܝܐ ܝܠܗ ܩܐ ܡܝܩܪܘܬܘܟܘܢ ܒܡܕܝܢܬܐ ܪܘܝܚܬܐ ܕܫܝܟܓܘ ܘܪܘܣܬܩܐ ܕܐܪܙܒܢܢܘ. ܩܠܐ ܕܫܪܪܐ، ܩܠܐ ܕܫܘܬܦܘܬܐ، ܐܬܝܐ ܝܠܗ ܠܐܝܬܘܬܐ ܡܢ ܫܢܬܐ ܕ1965، ܘܗܠ ܐܕܝܘܡ ܝܘܡܐ ܝܠܗ ܡܩܪܘܒܐ ܠܬܫܡܫܬܐ ܦܪܣܩܠܝܬܐ ܩܐ ܒܢܝ̈ ܐܘܡܬܢ ܐܬܘܪ̈ܝܐ ܚܝܢ̈ܐ ܡܕܝܢܬܐ ܕܫܝܟܓܘ. ܩܠܐ ܕܫܪܪܐ، ܩܠܐ ܕܫܘܬܦܘܬܐ ܝܠܗ ܒܪܩܠܐ ܕܥܡܢ ܐܬܘܪܝܐ ܐܝܟܐ ܕܝܢܐ ܒܫܡܥܐ. ܩܠܐ ܕܫܪܪܐ ܝܠܗ ܐܣܘܪܐ ܐܘܡܬܢܝܐ ܕܓܘܫܡܢ. ܩܠܐ ܕܫܪܪܐ، ܩܠܐ ܕܫܘܬܦܘܬܐ ܝܠܗ ܩܠܐ ܚܐܪܐ ܝܡܕܥ ܒܘܬ ܬܫܥܝܬܐ ܐܬܘܪܝܬܐ. ܩܠܐ ܕܫܪܪܐ، ܩܠܐ ܕܫܘܬܦܘܬܐ ܟܐ ܦܪܣ ܠܚܒܪ̈ܐ ܘܥܒܕܝܬ̈ܐ ܦܪ̈ܝܫܐ ܕܫܘܬܦܘܬܐ ܘܫܘܬܦܘܬܐ ܕܒܢܝ̈ ܐܘܡܬܢ ܕܐܗܐ ܡܕܝܢܬܐ. ܥܡܘܟܘܢ ܝܠܗ ܒܩܠܐ ܚܝܐ ܡܚܒܢܘܟܘܢ ܘܡܝܩܪܢܘܟܘܢ ܥܡܢܘܐܝܠ ܝܫܘܥ. ܐܗܐ ܝܠܗ ܫܢܬܐ ܕ55 ܕܝܘܚ ܡܩܪܘܒܐ ܐܗܐ ܚܘܪܙܐ ܒܩܠܐ ܚܝܐ ܡܢ ܕܐܗܐ ܡܕܝܢܬܐ. ܒܠܥܕܢܐ ܠܥܕܢܐ ܝܗܒܝ ܠܢ ܗܡܙܡܝܬ̈ܐ ܦܪ̈ܝܫܐ ܘܪܒܐ ܕܘܪ̈ܫܐ ܐܬܝܐ ܝܢܐ ܥܠ ܫܡܐ ܐܬܘܪܝܐ، ܘܡܚܘܒܐ ܝܘܚ ܕܡܕܥܚ ܠܘܟܘܢ ܐܗܐ ܫܡܐ ܩܡܘ ܝܠܗ ܐܢܢܩܝܐ ܕܐܚܢܢ ܡܦܠܚܚ ܠܗ ܫܡܐ ܐܬܘܪܝܐ. ܐܝܡܢ ܕܐܡܪܐ ܝܘܚ ܣܘܪܝܐ، ܝܠܗ ܐܬܝܬܐ ܡܢ ܐܣܘܪ، ܝܥܢܝ ܐܬܘܪ. ܐܝܡܢ ܕܐܡܪܐ ܝܘܚ ܣܘܪܝܢܝܐ، ܐܬܝܐ ܝܠܗ ܡܢ ܣܘܪܬ، ܣܘܪܝܢܝܐ، ܣܘܪܬ، ܝܥܢܝ ܐܣܘܪ. So ܟܠ ܐܢܐ ܫܡܢ̈ܐ ܝܢܐ ܕܚܕ ܐܘܡܬܐ، ܘܟܠ ܐܢܐ ܫܡܢ̈ܐ ܐܝܬܠܢ ܐܝܩܪܐ ܒܝܗ. ܘܩܐ ܒܘܫ ܙܘܕܐ ܡܛܥܢܘܝܬ̈ܐ، ܚܕ professor ܡܢ ܦܢܠܢܕ ܫܡܗ ܝܠܗ ܣܝܡܘܢ ܦܪܦܘܠܐ، ܐܘܢ ܒܬ ܡܕܥ ܠܢ ܒܘܫ ܙܘܕܐ ܘܫܡܥܚ ܠܗܡܙܡܝܬ̈ܗ، ܚܪܬܐ ܒܬ ܗܘܝ ܠܢ ܥܩܒܬܐ ܥܠ ܗܡܙܡܝܬ̈ܐ ܕܣܝܡܘܢ ܦܪܦܘܠܐ. ܒܫܒܩܢܘܟܘܢ ܓܘ ܕܐܢܐ ܕܩܝܩ̈ܐ ܥܡ ܡܝܩܪܐ ܣܝܡܘܢ ܦܪܦܘܠܐ ܕܡܕܥ ܠܘܟܘܢ ܫܡܐ ܐܬܘܪܝܐ ܘܩܡܘ ܐܚܢܢ ܓܪܓ ܩܪܚ ܠܗ ܓܢܢ ܐܬܘܪ̈ܝܐ. Certain things have happened which made it more difficult to people to recognize what the present-day Assyrians are. For instance, we have a state called Syria on the political map of today. And this is, of course, originally the Roman province of Syria, and it's an Arab state today. But it is originally Assyria. It is the western part, which was first established as a Babylonian province with the name Assyria, as a Persian province with the same name, Asura, and then a Roman, a Seleucid, that's to say Hellenistic province, again with the same name, and so on. And the thing here is that the reason why it is called Syria is that in the 7th century BC, already starting in the 8th century BC, under the Assyrian Empire, the Assyrians started to drop the A at the beginning of the word. So Ashur became Shur. And the name of the language, Assurit, became Surit. And from that, Greeks got the name Suria, which later became Syria, and so on. So many of the today's Syrians, I mean, do not know that they really originate from ancient Assyria, but the identity, Assyrian identity, has better been preserved in the eastern part of the old Assyrian Empire, which was the so-called Assyrian heartland, in the neighborhood of today's Mosul. There we have the so-called plain of Nineveh, where still the majority of people living there are the descendants of these ancient Assyrians. And at the moment, as a consequence of this war, Gulf War, war in Iraq, the killings, rapings, and persecutions that are going on there have forced hundreds of thousands of the descendants of Assyria flee from the country. They now live in exile in Syria and Jordan. Their life is becoming unbearable. There is an estimated 750,000 people living there now. And they took all their possessions with them, and now they are short of money whereby to live. And so their visas are expiring, they have to return. But what is waiting for them in Iraq? I mean, killings, murders, rapes, things like that. They need a safe place, safe haven, like the Kurds have gotten under the US umbrella. And such a haven, safe haven, has been proposed for this plain of Nineveh in the ancient Assyrian heartland. And I heartily hope, you know, that this thing that is really possible on the basis of Iraq's modern constitution will become a reality. Otherwise, it may happen, you know, that the history of the Assyrian nation, which has continued from ancient times until these days, will come to an end in a very near future. ܫܡܥܢ̈ܐ ܡܝܩܪ̈ܐ، ܫܡܥ ܠܢ ܠܗܡܙܡܬܐ ܕProfessor ܣܝܡܘܢ ܦܪܦܘܠܐ ܕܝܠܗ ܡܢ ܦܢܠܢܕ ܐܝܟ ܕܡܘܕܥ ܠܢ، ܘܒܚܕܝܐ ܝܘܢ ܥܡܢ ܝܠܗ ܠܐܟܐ ܓܘ ܒܝܬ ܦܪܣ ܩܠܐ ܡܝܩܪܐ ܪܒܝ ܘܣܝܠ ܫܡܘܢܘܦ، ܗܘ ܕܝܠܗ ܒܠܕ ܒܬܫܥܝܬܐ ܐܬܘܪܝܬܐ ܘܪܒܐ ܚܕܚ ܒܝܠ ܥܕܢܐ ܠܥܕܢܝܬ̈ܐ ܘܡܩܪܒ ܬܚܡܢܝܬ̈ܗ ܘܚܝܠܗ ܒܘܬ ܕܐܗܐ، ܒܘܬ ܥܒܕܝܬ̈ܐ ܦܪ̈ܝܫܐ ܕܒܫܩܠܐ ܝܢܐ ܫܘܦܐ ܓܘ ܐܘܡܬܢ ܐܬܘܪܝܬܐ. So ܡܪܚ ܩܐ ܪܒܝ ܘܣܝܠ ܒܫܝܢܐ ܐܬܝܐ ܠܦܪܣ ܩܠܐ ܕܩܠܐ ܕܫܪܪܐ، ܫܡܝܥܐ ܠܘܟ ܐܝܐ ܗܡܙܡܬܐ ܕܣܝܡܘܢ ܦܪܦܘܠܐ، ܡܘܕܝ ܒܚܫܒܐ، ܩܡܘ ܐܚܢܢ ܫܡܐ ܐܫܘܪܝܐ ܗܘܝܐ ܝܠܗ، ܟܠ ܐܘܡܬܐ ܒܓܪܫܐ ܝܠܗ ܩܐ ܓܢܗ ܒܐܡܪܐ ܝܠܗ ܐܚܢܢ ܝܘܚ، ܐܝܐ ܐܘܡܬܐ ܕܝܢ ܝܠܗ، ܝܢ ܐܢ ܗܘܐ ܣܘܪܝܢܝܐ، ܐܪܡܝܐ، ܝܢ ܟܘܡܐ ܕܝܠܗ. ܐܢܐ ܐܝܟ ܕܝܕܥܢ، ܟܠܢ ܝܘܚ، ܟܠܗ ܝܠܗ ܚܕ ܐܘܡܬܐ. ܫܡܢ̈ܐ ܦܪ̈ܝܫܐ ܝܢܐ، ܐܝܢܐ ܐܚܢܢ ܝܘܚ ܚܕ ܐܘܡܬܐ. ܐܝܟ ܕܡܘܕܥ ܠܗ ܣܝܡܘܢ ܦܪܦܘܠܐ، ܡܕܥ ܠܢ ܚܕܟܡܐ ܒܘܫ ܙܘܕܐ ܪܒܝ. ܢܘ، ܚܕ ܐܘܡܬܐ، ܐܚܢܢ ܚܕ ܐܘܡܬܐ ܝܘܚ. ܐܝܢܐ ܫܡܢ̈ܐ ܕܐܘܡܬܐ ܓܘ ܕܐܢܝ ܥܕܢܐ ܕܬܫܥܝܬܐ ܗܘܐ ܠܗܘܢ ܫܘܚܠܦ̈ܐ ܒܫܡܢ̈ܐ. ܐܝܟ ܒܝܕܥܝܐ ܝܬܘܢ، ܠܫܢܐ ܗܡܫܐ ܫܚܠܘܦܐ ܝܠܗ. ܐܚܢܢ ܐܝܬܠܢ ܠܫܢܐ ܣܦܪܝܐ، ܐܘ ܠܫܢܐ ܩܕ ܡܚܝܘܕܐ ܝܠܗ ܟܠܗ ܐܬܘܪ̈ܝܐ ܕܕܘܢܝܐ. ܗܪ ܒܗܝ ܥܕܢܐ ܐܝܬܠܢ ܠܥܙ̈ܐ ܓܘ ܐܬܪ̈ܘܬܐ ܕܥܝܪܩ، ܣܘܪܝܐ، ܠܒܢܢ. ܐܢܝ ܠܥܙ̈ܐ ܚܘܡܝܐ ܝܢܐ ܪܒܐ ܚܒܪ̈ܢܐ، ܚܒܪ̈ܢܐ ܡܢ ܠܫܢܐ ܐܟܕܝܐ، ܐܘܦ ܡܢ ܠܫܢܐ ܣܘܡܪܝܐ ܚܘܡܝܐ ܝܢܐ. ܐܚܢܢ ܟܐ ܢܘܪܐ، ܟܐ ܢܘܪܐ، ܐܝܬܢܚ ܢܘܗܪܐ. ܢܘܪܐ، ܗܐ؟ ܐܝܢܐ ܒܟܬܒܚ ܢܘܗܪܐ. ܢܘܗܪܐ. ܟܐ ܢܗܪܐ، ܐܚܢܢ ܟܬܒܚ ܢܗܪܐ. ܢܗܪܐ، ܗܐ. ܒܝܕܥܝܐ ܝܬ ܡܘ ܣܗܪܐ، ܣܗܪܐ ܟܬܒܚ. ܒܝܕܥܝܐ ܝܬ ܡܘ ܣܦ. ܐܝܢܐ ܟܠܗ ܐܝܬܢ ܐܬܘܬ̈ܐ ܬܠܝܩ̈ܐ ܓܘ ܕܐܢܝ. ܠܐ ܝܢܐ ܬܠܝܩ̈ܐ، ܩܐ ܗܣܢܝܘܬܐ ܕܗܡܙܡܬܐ ܐܢܫ̈ܐ ܠܐ ܪܬܡܝ ܚܕܟܡܐ ܐܬܘܬ̈ܐ. ܣܒܒ ܝܥܢܝ ܡܥܢܝܘܟ pronunciation. Yeah, pronunciation, yeah. ܠܐܟܐ ܕܡܕܘܥܐ ܝܠܗ ܣܝܡܘܢ ܦܪܦܘܠܐ، professor، ܡܕܘܥܐ ܝܠܗ ܒܐܡܪܐ ܩܕ ܐܠܦ ܒܫܝܦܐ ܝܠܗ ܡܢ ܐܣܘܪ، ܗܘܝܐ ܝܠܗ ܣܘܪ، ܝܢ ܫܘܪ. ܣܒܒ ܐܬܘܬܐ ܕܫܝܢ ܓܘ ܠܫܢܐ ܝܘܢܝܐ ܠܝܬ ܠܗܘܢ ܐܬܘܬܐ ܕܫܝܢ. ܝܥܢܝ ܩܕ ܬܢܝܬ ܐܢ ܐܫܘܪܝܐ ܗܘܐ ܠܗ ܐܣܘܪܝܐ. ܐܝܟ ܒܚܙܝܐ ܝܬܘܢ ܠܙܐ ܕܐܕܝܐ ܐܝܬܠܢ ܡܚܙܘܝܐ ܝܢܐ ܩܕ ܐܢܝ ܥܩܪ̈ܐ ܩܕ ܩܕܡܬܐ ܐܝܬ ܗܘܐ ܠܢ ܦܝܫܐ ܝܢܐ ܓܘ ܕܐܢܝ ܠܙܐ. ܐܝܐ ܪܒܐ ܨܦܝܝ ܝܠܗ ܩܕ ܐܚܢܢ ܡܨܚ ܡܙܒܛܚ ܩܕ ܗܠ ܐܕܝܐ ܚܕܟܡܐ ܠܙܐ ܡܚܙܘܝܐ ܝܢܐ ܚܒܪ̈ܢܐ ܕܩܕܡܬܐ ܟܐ ܪܬܡܚ ܗܘܐ. ܩܕܡܬܐ، ܗܐ، ܪܒܐ ܕܘܙ ܝܘܬ، ܝܥܢܝ ܐܟܕܝܐ ܗܘܐ، ܣܘܡܪܝܐ ܗܘܐ، ܓܘ ܠܫܢܐ ܗܠ ܐܕܝܐ ܐܘܦ ܓܘ ܬܝܡܢܐ ܕܥܝܪܩ، ܐܢܝ ܕܬܢܚ ܠܗܘܢ ܚܝܢ̈ܐ ܬܡܐ ܕܝܢܐ ܚܝܐ ܒܫܢ̈ܐ ܘܒܫܢ̈ܐ ܫܩܝܠܐ ܝܢܐ ܚܕܟܡܐ ܚܒܪ̈ܢܐ ܡܢ ܐܒܗ̈ܬܢ ܐܬܘܪ̈ܝܐ ܕܚܝܐ ܗܘܘ ܬܡܐ. ܘܚܕ ܦܪܨܘܦܐ ܕܝܕܥܚ ܠܗ ܟܠܢ، ܓܝܣܝ ܐܒܟܝܢ، ܚܕ lecture ܡܘܝܐ ܠܗ ܒܕ ܠܗ ܓܘ ܒܝܬ ܫܘܬܦܘܬܐ ܡܢ ܓܠܕܐ، ܐܡܝܪܗ ܐܚܬܘܢ ܬܢܝܬܘܢ ܐܡܪܝܟܐ ܐܝܬܠܗ ܪܒܐ ܡܕܝܢܬ̈ܐ، ܪܒܐ states، ܐܡܪܐ ܐܢܝ ܝܗܘܘ states ܟܠܗ، ܐܚܟܝ ܫܡܐ ܠܐ ܝܗܘܐ ܦܝܫܐ ܝܕܝܥܐ ܐܝܟ ܫܡܐ ܐܬܘܪܝܐ. ܐܝܡܢ ܐܬܐ ܠܗ ܣܪܓܘܢ ܐܟܕܝܐ ܚܘܝܕܐ ܠܗ ܬܚܘܬ ܚܕ ܫܡܐ، ܐܡܝܪܗ ܐܗܐ ܐܚܢܢ ܝܘܚ ܐܬܘܪ̈ܝܐ، ܣܒܒ ܠܥܙܐ ܕܝܗܝ ܝܠܗ ܚܕ ܘܐܪܥܐ ܕܝܗܝ ܟܠܗ ܒܐܣܝܪܐ ܗܘܐ ܒܚܕ ܫܫܠܬܐ ܕܝܕܥܚ ܠܗܘܢ، ܝܥܢܝ ܩܕ ܡܘ ܝܠܗ، ܕܐܢܫܐ ܝܕܥ ܠܗ ܓܢܗ ܝܠܗ ܬܒܥܐ ܠܕܗܘ ܐܬܪܐ، ܝܠܗ ܠܫܢܐ، ܐܪܥܐ ܘculture. So ܐܢܝ culture ܕܝܗܝ ܟܠܗ ܝܗܘܐ ܚܕ ܘܗܡܙܡܬܝܗܝ ܝܗܘܐ ܚܕ، ܡܚܙܘܝܐ ܝܢܐ ܢܩܫ̈ܐ ܕܝܢܐ ܦܠܛܐ ܗܠ ܐܕܝܐ ܕܝܢܐ ܒܚܙܝܐ ܩܕ ܝܗܘܐ ܟܠܗ ܝܗܘܐ ܚܕ ܒܢ ܕܐܢܝ ܚܒܪ̈ܢܐ ܕܨܨܐ ܕܝܗܘܐ ܟܬܝܒܐ. ܐܟܠܗ ܗܠܒܬ ܠܫܢܐ ܝܬܝܐ ܥܠܘܗ ܡܬܛܘܪܢܘܬܐ ܪܒܝ ܐܝܟ ܕܝܕܥܬ، ܝܥܢܝ ܫܘܚܠܦ̈ܐ ܝܬܝ ܥܠ ܠܫܢܐ. So ܥܒܕܝ ܠܗ ܩܐ ܗܣܢܝܘܬܐ ܟܐ ܫܚܠܦ ܡܢ ܕܪܐ ܠܕܪܐ، ܡܢ ܕܘ، you know، ܫܢ̈ܐ ܕܝܢܐ ܥܒܪܐ. So ܐܗܐ ܡܢܕܝ ܕܒܚܙܝܐ ܝܘܚ ܗܕܟܐ ܦܪܘܦܣܘܪ̈ܐ ܠܐ ܐܬܘܪ̈ܝܐ، ܐܝܟ ܣܝܡܘܢ ܦܪܦܘܠܐ ܝܠܗ ܡܢ ܦܢܠܢܕ، ܐܡܪ ܠܗ ܩܕ ܐܗܐ ܬܫܥܝܬܐ ܟܠܗ ܝܠܗ ܬܫܥܝܬܐ ܐܬܘܪܝܬܐ، ܘܗܪ museums ܕܕܘܢܝܐ ܟܠܗ ܐܡܪܐ ܝܢܐ ܩܕ ܐܢܐ ܥܬܩ̈ܐ، ܐܢܐ ܫܘܦܢ̈ܐ، ܐܢܐ ܫܡܢ̈ܐ، ܟܠܗ ܝܢܐ ܫܡܢ̈ܐ ܐܬܘܪ̈ܝܐ. ܝܐ، ܕܘܙ ܐܡܪܬ. ܪܒܐ ܒܚܕܝܐ ܝܘܚ ܩܕ ܐܢܐ ܦܪܘܦܣܘܪ̈ܐ ܡܐܟ ܣܝܡܘܢ ܦܪܦܘܠܐ، ܐܝܟ ܓܝܦܪܝ ܚܢ، ܐܕܝܐ ܥܒܕܐ ܝܢܐ ܚܕ research، ܚܕ ܣܚܣܝܬܐ، ܘܡܚܙܘܝܐ ܝܢܐ ܩܕ ܗܘ ܠܫܢܐ ܒܪܚܫܐ ܝܠܗ ܓܘ ܠܫܢܐ ܕܐܬܘܪ، ܥܕܢܐ ܕܐܬܘܪ. ܣܒܒ ܐܝܬܠܗ ܚܕ علاقة، ܚܕ ܐܣܘܪܐ ܡܢ ܠܫܢܐ ܕܐܕܝܘܡ ܗܡܙܘܡܐ ܝܘܚ ܘܩܕܡܬܐ ܗܘܐ. So ܐܢܝ ܦܪܘܦܣܘܪ̈ܐ ܡܚܙܘܝܐ ܝܢܐ ܥܒܕܐ ܝܢܐ ܓܘ ܕܗܘ ܡܢܕܝ، ܓܘ ܕܗܘ ܚܩܠܐ research ܘܡܚܙܘܝܐ ܝܢܐ. ܩܕ ܐܡܝܪܗ ܩܕ ܐܢܝ ܠܙܐ ܩܕ ܐܝܬܠܢ ܡܚܙܘܝܐ ܝܢܐ ܐܢܝ ܚܒܪ̈ܢܐ ܐܟܕܝ̈ܐ. ܗܠ ܐܕܝܐ ܦܝܫܐ ܝܢܐ ܓܘ ܠܫܢܐ. ܩܕ ܐܘܣܐ ܠܫܢܐ ܬܝܪܝܐ ܪܒܐ ܐܝܬܢ ܚܒܪ̈ܢܐ ܕܐܟܕܝ̈ܐ. ܠܥܙܐ ܬܝܪܝܐ، ܗܐ. ܠܥܙܐ. ܘܠܥܙܐ ܬܚܘܡܢܝܐ، ܪܒܐ ܡܢ ܕܐܢܝ ܚܒܪ̈ܢܐ ܚܘܡܝܐ ܝܢܐ. ܗܠ ܐܕܝܐ ܦܝܫܐ ܝܢܐ ܓܘ ܕܐܢܝ ܠܥܙܐ. ܘܐܚܢܢ ܓܪܓ ܝܕܥܚ ܩܕ ܐܢܝ ܠܥܙܐ ܠܐ ܝܠܗ ܐܚܟܝ ܠܥܙܐ، ܐܢܝ ܐܘܬܪܐ ܕܝܢ، ܝܥܢܝ ܕܘܠܬܐ ܕܝܢ. ܐܚܢܢ ܓܪܓ ܓܡܥܚ ܘܟܬܒܚ ܪܒܐ ܡܢ ܕܐܢܝ ܠܥܙܐ ܩܕ ܐܝܬܠܢ ܐܕܝܐ. ܒܬܠܩܐ ܝܢܐ، ܒܪܚܫܐ ܝܢܐ. ܒܬܠܩܐ ܝܢܐ، ܪܒܐ ܙܐ ܓܘ ܫܝܟܓܘ، ܐܢ ܚܙܝܬ ܠܗ ܫܝܟܓܘ، ܟܡܐ ܐܚܢܢ ܐܝܬܠܢ ܐܬܝܢ̈ܐ ܡܢ ܕܐܢܝ ܐܘܚܕܢ̈ܐ، ܐܝܟ ܬܝܪ̈ܐ، ܐܝܟ ܕܝܣ، ܐܝܟ ܒܣ، ܘܟܠ ܚܕ ܠܥܙܐ ܡܚܙܘܝܐ ܝܠܗ ܚܕ ܫܘܦܪܐ ܕܠܫܢܢ. ܪܒܐ ܕܘܙ ܝܘܬ ܪܒܝ، ܗܐ، ܐܢܝ ܟܠ ܚܕ ܐܝܬܠܗ ܠܥܙܐ ܕܓܢܗ، ܐܝܢܐ ܗܘ ܡܢܕܝ ܒܘܫ ܫܦܝܪܐ ܝܠܗ ܒܝܕܥܝܐ ܝܢܐ ܓܢܝܗܝ ܩܕ ܝܢܐ ܐܬܘܪ̈ܝܐ. ܘܒܚܙܝܐ ܝܬܘܢ ܩܕ ܟܠܢ ܟܡܐ ܐܝܩܪܐ ܝܠܗ ܩܬܢ، ܟܡܐ ܒܣܡܬܐ ܝܠܗ ܐܝܡܢ ܚܙܚ ܕܘܢܝܐ ܟܠܗ ܐܕܝܘܡ ܝܘܡܐ ܡܘܕܘܝܐ ܝܠܗ ܒܕܐܗܐ ܫܡܐ، ܫܡܐ ܓܢܒܪܐ، ܫܡܐ ܕܐܝܬܠܢ، ܫܡܐ ܐܬܘܪܝܐ. ܒܣ ܐܢܢܩܝܬܐ ܝܠܗ، ܐܢܝ ܬܘܠܕܬ̈ܐ ܚܕܬ̈ܐ ܕܝܢܐ ܒܩܝܡܐ ܠܐܟܐ، ܠܐ ܡܫܡܥܝܬܘܢ ܠܐܚܪ̈ܢܐ ܢܘܟܪ̈ܝܐ ܡܘ ܝܢܐ ܒܐܡܪܐ، ܒܐܡܪܐ ܝܢܐ ܩܕ ܝܬܘܢ ܣܘܪܝܢܝ̈ܐ، ܝܢ ܐܪܡܝ̈ܐ، ܝܢ ܟܠܕܝ̈ܐ، ܟܠܗ ܝܢܐ ܚܕ ܫܡܐ، ܐܝܢܐ ܐܘܡܬܐ ܕܝܗܝ ܝܠܗ ܐܘܡܬܐ ܐܬܘܪܝܬܐ. ܘܟܠܕܝ̈ܐ ܕܐܗܐ ܫܡܐ ܕܟܠܕܝ̈ܐ ܡܘܢܫܝ ܠܢ ܗܡܙܡܚ ܒܘܫ ܙܘܕܐ ܩܕ ܣܗܡܐ ܙܘܕܐ ܩܕ ܡܠܟܐ ܣܢܚܝܪܘ ܫܘܕܪ ܗܘܐ ܩܐ ܚܕܟܡܐ ܐܢܫ̈ܐ ܝܠܝܦ̈ܐ ܓܘ ܐܬܘܪ، ܫܘܕܪܐ ܠܗ ܥܠ ܐܘܪ ܘܥܠ ܒܒܠ ܩܕ ܥܒܕܝ ܗܘܘ، ܚܙܝ ܗܘܘ ܓܘ ܦܠܝܛ̈ܐ، ܐܢܝ ܕܚܙܝ ܓܘ ܦܠܝܛ̈ܐ، ܝܥܢܝ ܦܠܝܛ̈ܐ ܝܢܐ astronomers ܕܐܝܬܢܝ ܠܗ ܒEnglish، ܚܙܝ ܗܘܘ ܓܘ ܦܠܝܛ̈ܐ، ܐܢܝ ܝܗܘܘ ܝܠܝܦ̈ܐ ܡܐܟ ܕܐܢ ܬܢܐ ܕܚܕ ܐܢܫܐ ܕܐܝܬ ܠܗ ܐܕܝܘܡ ܝܘܡܐ PhD، ܝܠܗ ܝܠܝܦܐ، ܝܠܗ doctor title ܕܝܗ، ܐܗܐ ܝܗܘܐ title ܕܟܠܕܢܝ̈ܐ. ܡܘ ܝܠܗ ܡܥܢܝܐ ܕܟܠܕܝܐ؟ ܟܠܕܝܐ ܝܥܢܝ ܟܠ ܝܕܘܥܐ، ܟܠ ܐܢܫܐ ܕܝܕܥ ܝܠܝܦܐ ܝܗܘܐ ܟܠܕܝܐ. So ܫܘܕܪܐ ܠܗ ܬܡܐ ܩܕ ܡܕܥܝ ܗܘܘ ܩܐ ܕܘܢܝܐ ܒܘܬ ܦܠܝܛ̈ܐ ܕܝܢܐ ܓܘ ܐܝܐ. ܦܝܫ ܠܗܘܢ ܓܘ ܒܒܠ ܐܝܡܢ ܕܐܬܘܪ ܢܦܠ ܠܗ، ܠܐ ܒܥܝܚ ܚܘܪܚ ܓܘ ܬܫܥܝܬܐ، ܐܝܡܢ ܕܐܬܘܪ ܢܦܠ ܠܗ، ܐܬܐ ܠܗܘܢ ܦܪ̈ܣܝܐ، ܡܝܕܝ̈ܐ ܡܚܝܐ ܠܗܘܢ ܐܬܘܪ، ܐܢܝ ܦܝܫ ܠܗܘܢ ܬܡܐ ܓܘ ܒܒܠ ܣܒܒ ܚܕܟܐ ܪܚܩܐ ܝܠܗ ܒܒܠ ܡܢ ܢܝܢܘܐ. ܦܝܫ ܠܗܘܢ ܬܡܐ، ܥܒܕ ܠܗܘܢ ܚܘܟܡܐ ܕܓܢܝܗܝ، ܦܝܫ ܠܗܘܢ ܩܪܝܐ ܟܠܕܝ̈ܐ ܒܒܠܝ̈ܐ. So ܐܗܐ ܝܠܗ ܬܫܥܝܬܐ ܕܝܢ، ܐܝܢܐ ܟܠܗ ܝܢܐ ܐܬܘܪ̈ܝܐ. ܒܬ ܕܥܪܝ ܠܕܗܘ ܫܠܫܐ ܩܕܡܝܐ، ܝܠܗ ܫܠܫܐ ܐܬܘܪܝܐ. ܘܡܘܕܥ ܠܗ ܠܐܟܐ ܣܝܡܘܢ ܦܪܦܘܪܐ ܚܕ ܡܢܕܝ ܡܘܕܥ ܠܗ، ܐܡܝܪܗ ܩܕ ܫܡܐ ܕܣܘܪܝܐ ܝܗܘܐ ܝܐ، ܐܚܢܢ ܒܝܕܥܝܐ ܝܘܚ ܩܕ ܫܡܐ ܣܘܪܝܐ ܦܪܢܣܝ̈ܐ ܝܗܒܐ ܝܢܐ ܩܐ ܕܐܗܐ ܐܬܪܐ. ܣܒܒ ܩܕܡܬܐ ܟܐ ܩܪܝ ܗܘܘ ܐܫܡ، ܠܐ ܩܪܝ ܗܘܘ ܣܘܪܝܐ. ܫܡ. ܩܐ ܕܗܘ ܐܘܚܕܢܐ ܩܕ ܐܕܝܐ ܒܩܪܝܐ ܝܘܚ ܣܘܪܝܐ، ܫܡ ܝܗܘܐ ܫܡܗ. ܐܝܢܐ ܦܪܢܣܝ̈ܐ ܡܢ ܬܫܥܝܬܗ ܦܘܠܛܐ ܝܢܐ ܐܗܐ ܚܒܪܐ، ܐܝܢܐ ܒܕܘܙܘܬܐ ܕܝܪܐ ܝܢܐ ܠ original name. Original، ܝܐ. ܠ Assyria. ܐܝܢܐ ܐܗܐ ܫܡܐ ܕܝܢ. Assyria، ܗܐ. ܣܒܒ ܐܚܢܢ ܒܚܙܝܐ ܝܘܚ ܐܕܝܐ ܫܫܠܬܐ ܕܬܫܥܝܬܐ ܩܕ ܡܚܙܘܝܐ ܝܠܗ ܡܐܝܟܐ ܐܬܝܢܐ ܝܢܐ ܡܠܬ̈ܐ، ܡܘ ܝܗܘܐ ܐܨܠܝܗܝ، ܘܐܚܢܢ ܒܝܕܥܝܐ ܝܘܚ ܩܕ ܐܨܠܐ ܕܝܢ ܦܠܛܐ ܝܠܗ ܡܢ ܐܬܘܪ، ܡܢ ܐܫܘܪ. ܐܕܝܐ ܒܩܪܝܐ ܝܢܐ ܩܐ ܣܘܪܝܐ. ܝܥܢܝ ܣܘܪܝܐ، ܐܫܘܪܝܐ. ܫܡܢ̈ܐ ܐܚܪ̈ܢܐ ܕܐ ܦܠܣܛܝܢܝ ܡܢ ܦܠܫܬܝ̈ܐ ܐܬܝܐ ܝܠܗ. So ܒܚܙܝܐ ܝܬܘܢ ܩܕ ܫܡܢ̈ܐ ܟܠܗ ܝܢܐ ܒܫܩܠܐ ܫܚܠܘܦܐ ܝܢܐ. ܐܝܢܐ ܗܘ ܡܢܕܝ ܒܘܫ ܫܦܝܪܐ ܝܠܗ ܩܕ ܝܕܥܚ ܠܗ ܓܢܢ ܐܚܢܢ ܝܘܚ ܡܢ ܕܐܗܐ ܕܐܝܬܢܝ ܠܗ ܒܥܪܒܝ الهلال الخصيب، ܝܥܢܝ Fertile Crescent ܝܠܗ، ܟܠ ܐܢܐ ܐܬܪ̈ܘܬܐ ܝܗܘܐ ܚܘܬ ܬܝܒܪܬܐ ܕܐܬܘܪ̈ܝܐ. ܘܐܝܬ ܗܘܐ ܚܕ ܟܬܒܐ ܥܪܒܝܐ ܝܠܗ ܡܗܝܪܐ ܒܬܫܥܝܬܐ، ܐܡܪܐ ܝܠܗ ܩܕ، ܝܥܢܝ ܠܐ ܗܘܝܐ ܐܢܐ ܐܢܫ̈ܐ ܡܘ ܝܠܗ ܫܡܗ ܬܢܝ ܩܕ ܐܚܢܢ ܐܨܠܢ ܠܐ ܝܘܚ ܒܝܕܥܝܐ ܡܐܝܟܐ ܝܠܗ. ܐܝܢܐ ܐܢܐ ܒܬܢܢ ܠܘܟܘܢ ܩܕ ܐܨܠܝܗܝ ܟܠܗ ܝܠܗ ܐܨܠܐ ܐܬܘܪܝܐ، ܐܝܢܐ ܒܡܣܒܝܘܬܐ ܫܘܚܠܦܐ ܝܢܐ، ܗܘܝܐ ܝܢܐ ܡܫܠܡܢ̈ܐ، ܗܘܝܐ ܝܢܐ ܕܘܪܙܝ̈ܐ، ܗܘܝܐ ܝܢܐ ܡܠܬ̈ܐ ܐܚܪ̈ܢܐ، ܐܡܘܬ̈ܐ ܐܚܪ̈ܢܐ ܗܘܝܐ ܝܢܐ. So ܐܢܐ ܟܠܗ ܝܢܐ ܒܬ ܕܥܪܝ ܐܢ ܥܒܕܝ DNA ܐܠܗ، ܟܠܗ ܒܬ ܗܘܝ ܚܕ، ܝܢܐ ܡܢ ܚܕ ܛܝܦܐ، ܡܢ ܚܕ ܫܘܦܐ، ܫܘܦܐ ܐܬܘܪܝܐ. So ܪܒܝ ܗܘܝܬ ܪܒܐ ܒܣܝܡܐ، ܗܘܡܙܡ ܠܢ ܚܕ ܕܪܝܐ، ܝܗܘܐ ܚܕ ܡܕܥܬܐ ܘܚܕ ܡܢܗܪܬܐ ܝܗܘܐ، ܒܣ ܐܡܝܪܢ ܐܝܬ ܝܗܘܐ ܚܕ comment ܒܣ ܕܗܡܙܡܬܐ ܕܣܝܡܘܢ ܦܪܦܘܪܐ، ܐܘܐ professor ܡܢ ܦܢܠܢܕ ܝܠܗ، ܡܕܥܚ ܠܘܟܘܢ ܫܡܥܢ̈ܐ ܡܘܚܒ̈ܐ ܒܣ ܕܓܢܒܪܘܬܐ ܕܐܬܘܪ. ܪܒܝ ܒܣܝܠ، ܗܘܝܬ ܪܒܐ ܒܣܝܡܐ ܩܐ ܥܕܢܘܟ ܐܬܐ ܠܘܟ ܘܗܘܝܪܘܟ ܘܐܢܐ ܡܛܥܢܘܝܬ̈ܐ ܡܘܩܪܒܐ ܠܘܟ ܩܐ ܥܡܐ ܐܬܘܪܝܐ ܠܐܟܐ ܓܘ ܫܝܟܓܘ ܡܢ ܐܠܩܠܐ ܕܫܪܪܐ. ܗܘܝܬ ܪܒܐ ܪܒܐ ܒܣܝܡܐ. ܟܘܬܪܘܟܘܢ ܗܘܝܐ ܒܪܝܟܬܐ ܫܡܥܢ̈ܐ ܡܘܚܒ̈ܐ، ܟܕ ܝܘܚ ܓܘ ܕܐܢܐ ܝܘܡܢ̈ܐ ܒܪܝܟܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܫܢܬܐ ܝܗܘܐ ܪܒܐ ܥܓܙܢܬܐ ܩܐ ܪܒܐ ܟܠܦܬ̈ܐ. ܐܝܡܢ ܐܗܐ ܡܪܥܐ ܦܪܣ ܠܗ ܓܘ ܟܠܗ ܕܘܢܝܐ، ܐܝܬܢ ܪܒܐ ܟܠܦܬ̈ܐ ܡܢ ܣܒܒ ܦܪܝܫ ܠܗ ܡܢܗ ܚܕ ܡܘܚܒܐ، ܒܒܐ ܝܢ ܝܡܐ ܝܢ ܐܚܘܢܘ̈ܬܐ، ܝܢ ܚܕ ܚܒܪܐ. ܐܡܪܝ ܠܐ ܡܨܚ ܙܝܚܚ ܝܢ ܚܕܚ ܡܢ ܣܒܒ ܠܒܢ ܚܫܢܐ ܝܠܗ. ܐܝܢܐ ܡܘܚܒ̈ܝ، ܐܗܐ ܥܐܕܐ ܝܠܗ ܥܐܕܐ ܕܡܘܠܕܐ ܩܐ ܚܝܘܬܐ ܚܕܬܐ. ܐܚܢܢ ܡܫܝܚܝ̈ܐ ܟܐ ܗܡܢܚ ܒܚܝܘܬܐ ܚܕܬܐ ܡܢ ܒܬܪ ܦܪܫܬܢ ܡܢ ܕܐܗܐ ܕܘܢܝܐ. ܡܪܢ ܗܘܐ ܠܗ ܩܐ ܚܕܘܬܐ ܕܟܠ ܚܕ ܠܒܐ ܚܫܢܐ، ܚܝܘܬܐ ܩܐ ܟܠ ܚܕ ܒܝܬܐ، ܝܢ ܟܠ ܚܕ ܟܠܦܬ. ܐܝܡܢ ܐܗܐ ܐܝܠܢܬܐ ܒܬ ܗܘܝܐ ܒܢܝܬܐ ܘܣܘܩܠܬܐ، ܘܫܘܟܢ̈ܐ ܝܢ ܒܪܩܐ ܒܬ ܠܗܝ ܓܘܗ ܕܐܗܐ ܐܝܠܢܬܐ. ܡܥܢܝܐ ܕܐܗܐ ܐܝܠܢܬܐ ܝܠܗ ܚܝܘܬܐ ܚܕܬܐ. ܐܗܐ ܚܕܘܬܐ ܥܒܪܐ ܘܡܠܝܐ ܒܘܣܡܐ ܩܐ ܓܢܬ̈ܐ ܕܐܗܐ ܒܝܬܐ، ܐܬܐ ܠܗ ܒܚܕܝܐ ܒܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܚܕܘܬܐ ܘܚܘܒܐ ܘܚܝܘܬܐ ܚܕܬܐ ܘܣܠܡܬܘܬܐ ܩܐ ܟܠ ܚܕ ܒܝܬܐ ܡܫܝܚܝܐ ܐܬܘܪܝܐ ܓܘ ܟܠܗ ܬܒܝܠ. ܒܐܡܪܐ ܝܘܚ ܒܚܝܠܐ ܕܡܪܝܐ ܐܗܐ ܡܪܥܐ ܦܪܩ ܘܙܝܚܚ ܟܠܢ ܡܘܕܠܐ. ܐܘܦܢ ܝܘܚ ܗܕܝܐ ܪܚܩܐ ܚܕ ܡܢ ܕܗܘ ܐܚܪܢܐ، ܐܝܢܐ ܡܛܠܒܢ ܝܠܗ ܚܕܘܬܐ ܗܘܝܐ ܩܘܪܒܐ ܡܢ ܟܠܢ. ܐܡܝܢ. ܫܡܥܢ̈ܐ ܡܝܩܪ̈ܐ، ܡܘܫܡܥ ܠܢ ܠܕܐܗܐ ܗܡܙܡܬܐ ܒܣܝܡܬܐ ܡܢ ܥܒܕܬܐ ܬܝܢܐ. ܡܚܘܒܐ ܝܘܢ ܐܘܦ ܐܢܐ ܫܩܠܢ ܐܗܐ ܦܪܣܬ ܘܒܪܟܢ ܥܐܕܐ ܕܡܘܠܕܐ ܕܡܪܢ ܘܦܪܘܩܢ ܥܡܢܘܐܝܠ ܝܫܘܥ ܡܫܝܚܐ، ܒܫܡܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܘܒܫܡܐ ܕܟܠܗ ܗܕܡ̈ܐ ܕܣܝܥܬܐ ܥܒܕܬܐ ܘܟܠܗ ܗܕܡ̈ܐ ܘܗܕܡܝܬ̈ܐ ܕܐܗܐ ܒܝܬܐ ܥܗܝܕܐ، ܒܝܬܐ ܥܬܝܩܐ ܕܫܘܬܦܘܬܐ ܐܘܡܬܢܝܬܐ، ܒܪܟܚ ܥܐܕܐ ܕܡܘܠܕܐ ܕܡܪܢ. ܪܒܐ ܟܐ ܚܕܚ ܐܝܡܢ ܗܕܟܐ ܚܕܘܝܬ̈ܐ ܒܫܪܝܐ ܝܢܐ ܓܘ ܒܝܬܘܬ̈ܐ ܕܟܠܗ ܒܢܝ̈ ܥܡܢ ܐܬܘܪܝܐ، ܘܝܕܥܝܡܘܢ ܩܕ ܥܐܕܐ ܕܗܘܝܬܐ ܕܡܪܢ ܡܫܝܚܐ، ܝܫܘܥ ܡܫܝܚܐ ܐܬܐ ܠܗ ܕܡܝܬܐ ܚܕܘܬܐ، ܡܝܬܐ ܦܘܪܩܢܐ ܩܐ ܕܐܗܐ ܥܡܐ. ܒܚܙܝܐ ܝܬܘܢ ܐܢܐ ܦܠܫ̈ܐ، ܐܢܐ ܓܘܢܓܪ̈ܐ، ܐܢܐ ܓܙܝܬ̈ܐ ܕܝܢܐ ܗܘܝܐ ܓܘ ܕܘܢܝܐ، ܒܣܦܪܐ ܝܘܚ ܥܠ ܐܬܝܬܐ ܕܡܪܢ ܚܕܐ ܓܗܐ ܐܚܪܬܐ. So ܟܟܒܢܘܢ ܝܠܗ ܓܢܘܟܘܢ ܘܝܠܦܘܢ ܝܠܗ ܐܗܐ ܠܫܢܐ، ܡܢ ܣܒܒ ܡܪܢ ܗܘܡܙܡ ܠܗ ܠܫܢܐ ܕܝܢ، ܘܦܪܝܫܐܝܬ ܩܐ ܐܢܝ ܫܒܪ̈ܐ ܝܢ ܬܘܠܕܬ̈ܐ ܕܝܢܐ ܒܩܝܡܐ ܠܐܟܐ ܓܘ ܕܐܢܐ ܐܬܪ̈ܘܬܐ، ܝܠܦܘܢ ܝܠܗ ܠܫܢܢ، ܩܕ ܗܘܝܬܘܢ ܐܚܬܘܢ ܬܪܓܡܢ̈ܐ ܩܐ ܐܡܪܝܟܝ̈ܐ ܘܩܐ ܐܡܘܬ̈ܐ ܐܚܪ̈ܢܐ، ܡܢ ܣܒܒ ܡܪܢ ܐܢ ܐܬܐ ܠܗ ܚܕܐ ܓܗܐ ܐܚܪܬܐ ܒܬ ܕܥܪ ܘܒܗܡܙܡ ܠܫܢܐ ܐܬܘܪܝܐ ܩܐ ܟܠܘܟܘܢ. ܐܘܦ ܐܢܐ ܒܥܝܢ ܡܙܝܕܢ ܚܕܟܡܐ ܚܒܪ̈ܢܐ ܕܡܝܩܪܐ ܥܡܢܘܐܝܠ ܘܬܝܢܐ ܩܕ ܐܕܝܘܡ ܐܝܬܠܢ. ܒܥܝܢ ܬܢܢ ܥܐܕܘܟܘܢ ܗܘܐ ܒܪܝܟܐ، ܥܡܪܝ ܫܢܬܐ ܚܕܬܐ، ܘܦܘܫܘܢ ܒܫܝܢܐ ܫܢܬܐ ܕ2020. ܣܒܒ ܒܝܕܥܝܐ ܝܘܚ ܩܕ ܐܗܐ ܫܢܬܐ ܪܒܐ ܚܪܒܐ ܗܘܐ، ܐܝܬ ܗܘܐ ܠܢ ܡܪܥܐ، ܘܐܕܝܐ ܐܝܬ ܠܢ ܡܪܥܐ، ܐܝܬ ܗܘܐ ܦܠܫ̈ܐ، ܩܛܠ̈ܐ، ܩܘܡܝܬ̈ܐ ܡܦܫܡܢ̈ܐ. ܫܢܬܐ ܠܐ ܝܗܘܐ ܪܒܐ ܨܦܝܝ ܘܓܕܢܐ، ܠܐ ܐܚܟܝ ܩܐ ܐܬܘܪ̈ܝܐ، ܩܐ ܟܠܗ ܕܘܢܝܐ، ܩܐ ܟܠܗ ܐܬܪ̈ܘܬܐ، ܡܕܝܢܬ̈ܐ. ܬܘܠܩܚ ܐܢܫ̈ܐ ܩܕ ܐܝܬ ܗܘܐ ܠܢ ܦܪ̈ܨܘܦܐ ܓܢܒܪ̈ܐ ܘܪܒܐ ܒܫܡܐ ܝܘܚ، ܐܠܗܐ ܡܢܝܚ ܠܗܘܢ ܓܘ ܢܘܪܐ ܕܦܪܕܝܣܐ. ܘܓܪܓ ܬܢܚ ܫܠܡܐ ܠܘܟ ܫܢܬܐ ܕ2021، ܘܐܝܬ ܠܢ ܗܝܒܝ ܩܕ ܐܢܝ ܚܘܪܙܐ ܩܕ ܐܝܬ ܗܘܐ ܠܢ ܘܐܝܬ ܠܢ ܗܝܒܝ ܓܘ ܕܐܗܐ ܫܢܬܐ ܕܒܐܬܝܐ ܝܠܗ ܟܠܗ ܒܬ ܗܘܐ ܪܒܐ ܓܕܢܐ ܘܪܒܐ ܨܦܝܝ. ܥܐܕܘܟܘܢ ܒܪܝܟܐ، ܦܘܫܘܢ ܒܫܝܢܐ. ܒܣ ܒܗܝܒܝ ܕܚܕܘܝܬ̈ܐ ܗܡܫܐ ܫܪܝ ܓܘ ܒܬܘܟܘܢ ܘܥܐܕܘܟܘܢ ܗܘܐ ܒܪܝܟܐ ܘܗܘܝܬܘܢ ܒܣܝܡ̈ܐ. 4701 North Kedzie Avenue for Chicago, then 6075 North Milwaukee, Lotus Elton for Chicago. ܡܢܝܢܐ ܕܬܠܝܦܘܢ 773-279-8899. ܡܐܟܘܠܬܐ ܛܥܡܢܬܐ ܕܡܙܢ ܚܠܚܠܝܬ̈ܐ ܦܪ̈ܝܫܐ، ܡܐܟ lamb shank, beef chicken, and lamb kebab, gourmet sabzi, salmon kebab, mixed vegetarian curry, and an assortment of wraps such as falafel, beef, and chicken wraps. ܢܘܢ̈ܐ ܟܒܒ ܡܕܘܝܢܐ ܐܝܬܠܗܘܢ lunch combination special ܝܘܡܢ̈ܐ ܕܬܪܝܢܒܫܒܐ ܗܠ ܚܕܘܬܐ، ܣܥܬ 11 ܩܕܡܬܐ ܗܠ ܣܥܬ 3 ܣܥܬ ܫܒܥܐ. ܒܚܫܐ ܠܢ lunch combination ܩܐ 7.50 ܕոլܪ̈ܐ. ܘܡܢܕܪܫ ܐܝܬܠܗܘܢ late night combination special ܒܬܪ ܣܥܬ 9 ܒܪܡܫܐ، ܒܚܫܐ ܝܠܗ ܡܢ combination special ܩܐ 8.95 ܕܘܠܪ̈ܐ. ܐܝܬܠܗܘܢ catering services ܘdelivery. ܦܘܩܘܢ ܥܠ www.nunokebab.com. Nuno Kebab, 4701 North Kedzie Avenue for Chicago, ܝܢ 6075 North Milwaukee, Lotus Elton for Chicago. ܡܢܝܢܐ ܕܬܠܝܦܘܢ 773-279-8899. Food with personality. ܐܝܬܠܢ ܐܚܟܝ ܚܕ ܡܓܪܐ ܐܬܘܪܝܐ ܘܥܒܘܕܐ ܟܫܝܪܐ، ܕܟܠ ܡܟܬܒ ܘܙܝܪܢܓܘܬܗ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ، ܗܘ ܕܒܬ ܗܝܪ ܠܘܟܘܢ ܒܓܓܠ ܘܓܘ، personal injury, car and truck accidents, and wrongful death. ܒܣ ܐܝܬܠܢ ܚܕ ܡܓܪܐ ܗܘ ܕܒܬ ܡܛܐ ܐܠܘܟܘܢ ܘܩܢܝܐ ܝܠܗ ܙܘܕܐ ܡܢ ܡܠܝܘܢܐ ܕܘܠܪ̈ܐ ܩܐ clients ܕܝܗ. ܠܝܬ ܫܒܘܩ ܡܢ ܡܓܪܐ ܐܬܘܪܝܐ، Tony S. Pelagarazis. ܒܬ ܗܡܙܡ ܠܫܢܘܟܘܢ، ܠܫܢܐ ܚܠܝܐ ܕܝܢܐ. ܐܢ ܐܬܢ ܟܦܬ ܕܒܝܬܐ، ܚܕܟܡܐ ܝܢ ܚܒܪܐ ܕܝܕܥܝܬܘܢ ܗܕܘܪܢ ܗܝܪܢܐ، ܓܘ ܓܘܪܒܐ ܘܟܠ ܣܗܕ ܕܐܝܬܠܗ ܗܡܘܕܝܢ accident، ܩܝܡܘܢ ܩܕ ܗܘܢܝ ܐܫܟܠ ܓܘܪܟܣ ܡܢ ܩܕܡ ܬܚܡܢܝܬܘܢ ܥܠ ܩܪܝܬܐ ܝܢ ܫܩܠܬܐ ܕܪܥܝܢܐ ܡܢ ܚܕ ܦܪܨܘܦܐ ܐܚܪܢܐ. ܗܘܢܝ ܐܫܟܠ ܓܘܪܟܣ ܒܬ ܦܠܚ ܐܚܟܝ ܥܠ ܚܫܬܐ ܕܓܫܐ ܩܢܘܢܝܐ، injury law only. ܗܘܢܝ ܐܫܟܠ ܓܘܪܟܣ ܐܝܬ ܠܗ ܬܪܝ ܡܟܬܒ̈ܐ ܝܢ offices، ܩܕܡܝܬܐ ܓܘ ܡܕܝܢܬܐ ܕdowntown Chicago، ܘܡܟܬܒܐ ܬܪܝ ܓܘ ܫܒܒܘܬܐ ܕܐܬܘܪ̈ܝܐ ܓܘ ܡܕܝܢܬܐ ܕLeavenworth. ܗܘܢܝ ܐܫܟܠ ܓܘܪܟܣ ܠܐ ܫܩܠ ܡܢܘܟܘܢ ܗܝܟ ܦܘܪܥܢܐ ܩܐ ܟܠ ܚܠܡܬ ܝܢ ܬܝܒܬܐ ܡܢܗ. ܩܪܝܡܘܢ ܩܐ ܗܘܢܝ ܐܫܟܠ ܓܘܪܟܣ ܥܠ ܡܢܝܢܐ ܕܬܠܝܦܘܢ 847-982-9516. 847-982-9516. ܝܢ ܫܒܘܩܘܢ ܥܠ assyrianlawyers.com. Law firm of Tony Kalogerakis and Associates. ܛܘܠܢ̈ܐ، ܓܡܥܝܬ̈ܐ، ܡܘܬܝܬ̈ܐ، ܚܕܪ̈ܝܐ ܕܥܒܕܝܬ̈ܐ ܘܪܒܐ ܕܘܟܢ̈ܐ ܩܕ ܦܪܫܝܬܘܢ. ܐܝܢܐ ܡܐܝܟܐ ܫܪܝܬܘܢ؟ ܣܢܝܩܐ ܝܬܘܢ ܚܕ ܕܘܟܬܐ ܩܐ ܟܠ ܡܘܬܝܬܘܟܘܢ. Crystal Palace Banquet and Catering، ܡܢ ܠܚܝܡܘܬܐ ܕܕܘܟܬܐ، ܡܐܟܘܠܬܐ ܛܝܡܢܬܐ ܡܐܟ traditional Middle Eastern food. ܬܘܚܕܪܬܐ ܪܫܝܬܐ ܕܒܝܬ ܡܓܕܝܘ ܩܐ ܬܛܝܡܐ ܕܝܠܢܐܝܬ ܡܪܕܝܢܐ ܕܚܝܠ، ܦܪܝܫܐܝܬ ܩܐ ܡܨܡܝܢ̈ܐ ܕܐܗܐ ܚܘܪܙܐ. Crystal Palace Banquet and Catering ܐܝܬ ܠܗ special package ܩܐ ܝܘܡܢ̈ܐ ܕܥܪܘܒܬܐ ܘܚܕܒܫܒܐ. Crystal Palace Banquet ܝܠܗ ܢܦܝܠܬܐ ܥܠ ܡܚܠܝܢܘܬܐ ܕ1507 South Elmhurst Road، ܓܘ ܡܕܝܢܬܐ ܕMount Prospect. ܫܡܥܢ̈ܐ ܡܘܚܒ̈ܐ، ܩܐ ܡܛܥܘܢܝܬ̈ܐ ܒܘܫ ܙܘܕܐ ܩܪܝܡܘܢ ܥܠ ܡܢܝܢܐ ܕܬܠܝܦܘܢ 847-956-7400. ܘܫܩܘܠܘܢ ܥܕܢܐ ܡܢ ܬܓܒܪ̈ܢܐ ܕCrystal Palace Banquet. Like us on Facebook or visit crystalpalacebanquet.com. Crystal Palace Banquet and Catering, one menu to host all of your occasions. Yonan Carpet, 7300 Ogden Avenue, Downers Grove. ܡܢܝܢܐ ܕܬܠܝܦܘܢ 630-963-7000. ܘܕܒܪܢܘܬܐ ܕܐܬܘܪ̈ܝܐ ܙܘܕܐ ܡܢ 100 ܫܢ̈ܐ. Yonan Carpet ܝܠܗ ܚܐܨܐ ܩܐ ܟܠ ܚܕ ܣܢܝܩܘܝܬ̈ܐ ܕܒܢܝ̈ ܥܡܢ ܐܬܘܪܝܐ ܕܚܠܝܐ. ܩܪܝܡܘܢ ܩܐ Yonan Carpet. Jingle jing, jingle jing، ܥܐܕܐ ܩܘܪܒܢܐ. ܣܝܓܐ ܡܚܝܠܐ ܥܐܕܐ ܐܬܐ ܠܗ، ܠܐ ܝܘܚ ܗܘܡܢܐ. Jingle jing, jingle jing، ܥܐܕܐ ܩܘܪܒܢܐ. ܣܝܓܐ ܡܚܝܠܐ ܥܐܕܐ ܐܬܐ ܠܗ، ܠܐ ܝܘܚ ܗܘܡܢܐ. ܚܕ ܟܘܟܒܐ ܐܬܐ ܠܗ، ܠܒܪܘ ܡܘܚܙܐ ܠܗ. ܝܘܡܐ ܩܕܡܝܐ ܕܥܐܕܐ ܒܒܝ ܡܘܝܐ ܝܠܗ ܚܕ ܥܠܡܐ ܕܡܠܟܝܬ̈ܐ. ܝܘܡܐ ܬܪܝ ܕܥܐܕܐ ܒܒܝ ܡܘܝܐ ܝܠܗ ܬܪܝ ܥܣܩܝܬ̈ܐ ܘܚܕ ܥܠܡܐ ܕܡܠܟܝܬ̈ܐ. ܝܘܡܐ ܬܠܬܐ ܕܥܐܕܐ ܒܒܝ ܡܘܝܐ ܝܠܗ ܬܠܬܐ ܛܠܝܬ̈ܐ، ܬܪܝ ܥܣܩܝܬ̈ܐ ܘܚܕ ܥܠܡܐ ܕܡܠܟܝܬ̈ܐ. ܝܘܡܐ ܕܐܪܒܥܐ ܕܥܐܕܐ ܒܒܝ ܡܘܝܐ ܝܠܗ ܐܪܒܥܐ ܡܠܟܝܬ̈ܐ، ܬܠܬܐ ܛܠܝܬ̈ܐ، ܬܪܝ ܥܣܩܝܬ̈ܐ ܘܚܕ ܥܠܡܐ ܕܡܠܟܝܬ̈ܐ. ܝܘܡܐ ܕܚܡܫܐ ܕܥܐܕܐ ܒܒܝ ܡܘܝܐ ܝܠܗ ܚܡܫܐ ܟܘܟܒ̈ܐ، ܐܪܒܥܐ ܡܠܟܝܬ̈ܐ، ܬܠܬܐ ܛܠܝܬ̈ܐ، ܬܪܝ ܥܣܩܝܬ̈ܐ ܘܚܕ ܥܠܡܐ ܕܡܠܟܝܬ̈ܐ. ܝܘܡܐ ܕܐܫܬܐ ܕܥܐܕܐ ܒܒܝ ܡܘܝܐ ܝܠܗ ܐܫܬܐ ܡܪ̈ܓܢܝܬ̈ܐ، ܚܡܫܐ ܟܘܟܒ̈ܐ، ܐܪܒܥܐ ܡܠܟܝܬ̈ܐ، ܬܠܬܐ ܛܠܝܬ̈ܐ، ܬܪܝ ܥܣܩܝܬ̈ܐ ܘܚܕ ܥܠܡܐ ܕܡܠܟܝܬ̈ܐ. ܝܘܡܐ ܕܫܒܥܐ ܕܥܐܕܐ